ຕົກລົງບໍ່ໄປ? ໄປສອງຄົນກໍເລີຍ ຄົນລະຈັກໄປໂລດ. ຊິໄປເອົາກ້ວຍພີ່ນ້ອງ ຊ່າງເຂົາເຈົ້າຕັດກ້ວຍໃຫ້ ປ້າບົວຊິໄປເບິ່ງເອົາກ້ວຍມາທອດລອບບ່າຍຈ້ະ. ອັນນີ້ບົວໄປທອດລອບບ່າຍ ເອີຍ ໄປເບິ່ງກ້ວຍຫັ້ນກ່ອນ ສະຫວັດດີຄ່ະ. ສະບາຍດີຈ້າ ສະບາຍດີລອບບ່າຍພີ່ນ້ອງ. ນັ່ງແຕ່ອາລົມກັນ. ໄປຫາວັດຖຸດິບມາໃຫ້ເຈ້ຈຽບທອດຕໍ່ອີກກ່ອນພີ່ນ້ອງ ເພິ່ນຊິໄດ້ບໍ່ຕ້ອງວ່າງ. ວ່າໄປ. ຈ້າ. ເພິ່ນຊິປອກ. ໂອເຄຈ້າ ດຽວມີດສະໄລມາແລ້ວກໍຄືຊິງ່າຍ ງ່າຍຂຶ້ນລະຈ້າບາດນີ້. ໂອ້ຍ ດີໃຈໄດ້ມີດສະໄລແລ້ວຄ່ະ. ຈ້າ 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 ເພິ່ນມີຄົນຊັບພອດມີດສະໄລໃຫ້ເພິ່ນແລ້ວພີ່ນ້ອງ. ໄປ ປ້າບົວກັບລຸງພອນກໍຊິຊັບພອດຫາກ້ວຍມາໃຫ້ເພິ່ນນີ້ລະຈ້າ. ໄປພີ່ນ້ອງ ໄປ ໄປເບິ່ງກ້ວຍນຳກັນຈ້າ. ເອັມมี่ເດີຄ່ະ ຍັງບໍ່ໄດ້ຊັບພອດກ້ວຍຊິນະຄະ. ອາມິ ອາມິຈ້າ ສັກ 500 ນະຈ້າ. ນ້ອງເດືອດຮ້ອນນ້ອງອາມແລ້ວວ່າ ສັກ 500 ເພິ່ນວ່າ. ໂອ້ຍ ໄປ ໄປພີ່ນ້ອງ ໄປ. ເມື່ອຜູ້ຊ່ອຍຂ້ອຍກໍເຕັມທີ່ ໄປ ຫາລຳກຳແຫຼະ. ໄປລຸງພອນ ໄປນຳທີມ. ເປືອກຂຽວນັ້ນ. ມາຮອດແລ້ວພີ່ນ້ອງ ມາຮອດບ່ອນຊື້ກ້ວຍແລ້ວຈ້ະ. ຄັນບໍ່ເອົາມານັບເບິ່ງ. ໂອ້ ສຸກນຳກໍມີແຫຼະ ທອດທັນບໍ່ເດ້ບາດນີ້ພີ່ນ້ອງເອີຍ. ໂອ້ຍ ມັນເປັນໃສຊິບໍ່ ເວົ້ານາງອັນນີ້. ໂອ້ ກວ້າງແຫຼະ ກວ້າງບໍ່ໄດ້ຢາກຕຶງປານໃດເນາະ. ມັນຫາກໝາກມັນອັນ ໝາກມັນຢາກລີບເນາະ. ເບິ່ງ ໝາກມັນ ໝາກມັນຢາກອັນນັ້ນເນາະ. ຂຽວ ເບິ່ງ ພີ່ນ້ອງ ເບິ່ງ. ໂຕນີ້ກະປານມາກະແມ່ນ. ຈາກທີ່ບໍ່ເຄີຍຊື້ກ້ວຍເດ້ນີ້ພີ່ນ້ອງ ຊ່ອຍປ້າບົວເບິ່ງໜ່ອຍເດີ. ປ້າບົວກໍບໍ່ໄດ້ເຄີຍຊື້ຈັກເທື່ອນີ້ ຫາກບໍ່ໄດ້ເຮັດແລ້ວກໍເອົາແລ້ວ ບາດນີ້ຈຳເປັນແລ້ວບາດນີ້. ອັນນີ້ມັນກະ ເຈ້ຈຽບລາວເມື່ອຍແລ້ວລາວບໍ່ມາ. ໂອ້ຍ ຢືນໃສ່ມົດຄັນພໍດີບາດນີ້ ເຕັມແຂ້ງເຕັມຂາ. ອັນນີ້ກໍຄືກັນບໍ່ ໃນກະສອບນີ້ບໍ່? ໂອ້ ມົດຄັນເຕັມກະສອບ. ໂອ້ຍ ຂອງປາຢູ່ໃນຫັ້ນ. ເຮີ້ຍ ມາຈົກເບິ່ງຢູ່ໃນກະສອບລາວນີ້ ໂຈະອອກມາ. ໂຈະອອກມາ ບ່າວພອນ. ໂຈະມາເບິ່ງຄັກໆ ບາດເອົາເມືອພັດຈະມັນຊິເວົ້ານຳຫຼັງຫັ້ນ. ໂອ້ຍ ຊື້ຂອງກໍຕ້ອງເຊັກຄຸນນະພາບກ່ອນ. ໂອ້ຍ ແນວມັນເນາະ ແມ່ເນາະ ແມ່ເຖົ້າເນາະ. ໂອ້ຍ ນີ້ມັນກະບີ ໝົດເຮີ້ຍ ໝົດໃນກະສອບນະພໍ່. ເບິ່ງເດີ ກ້ວຍລາວກໍແກ່ເຕັມທີ່ແລ້ວ ແທ້ແຕ່ວ່າມັນນັ້ນໜ່ວຍ ກ້ວຍໜ້າແລ້ງເນາະ ມັນກໍບໍ່ຢາກ ກ້ວຍຍາມແລ້ງ ຕົ້ມອະລ່ອຍອະແລ່ປານໃດແລ້ວພີ່ນ້ອງ. ຫວີນ້ອຍຫວີໃຫຍ່ປົນກັນ. ຂາຍໃຫ້ຂ້ອຍນະ. ແມ່ນ ມັນກໍບອກຢູ່ຕະກີ້ວ່າ ໂອ້ຍ ເຂົາຂາຍກ້ວຍສຸກກະຫວີລະ 10 ບາດ ຊ່ຳນີ້ຢູ່ແຖວຕະຫຼາດນັດນະ. ສຸກແລ້ວຫັ້ນນະ ບົ່ມແລ້ວ ໄປຂາຍຕະຫຼາດນັດ. ມັນກໍບໍ່ໄດ້ໝາກນ້ອຍຢູ່ດອກ ເບິ່ງນັບເບິ່ງດູມັນມີຈັກຫວີ ທາງເຈົ້ານະ ບ່າວພອນ. ນັບເຮີ້ຍ ໃຫ້ພໍ່ບັງຫາມນັບ. ໂຕນີ້ບໍ່ນັບ ໂຕນີ້ບໍ່ນັບ. ໂຕນີ້ເຮັດເປັນຫວີດຽວເນາະ. ສອງໂຕໜຶ່ງ ເຈັດ ແປດ ເກົ້າ 10 10 ບໍ່ 10 11 ທັງນີ້ ໂພດນີ້ ສອງໂຕໜຶ່ງ 11 ທັງໂຕນີ້ບໍ່ເຖົ້າ? 11 12 13 14 15 16 18 21 21 ຫວີ 21 ແຕ່ນະ ໂຕ 21 ກໍນ້ອຍໆນີ້ ກະ 20 ຫວີຫັ້ນເດ້ ແມ່ດອກລາວກໍເອົາ 150 ເຈົ້າກໍເອົາ 150 ຫັ້ນແຫຼະແມ່ເຖົ້າ. ເຮົາບໍ່ໄດ້ໄດ້ອີ່ຫຍັງເດີ ເຮົາໄປທອດມັນ. ໃຫ້ 150 ເທົ່ານັ້ນບໍ່? ເອົາ 160 ເອົາຕັງໃຫ້ເຈົ້າເນາະ. ມັນກໍຫວີໃຫຍ່ ເຮົາຂາຍໃຫ້ອີຫອມນັ້ນ ອີແໜມນັ້ນ ຫວີລະ 10 ບາດ. ຫວີລະ 10 ມັນມາເອົາ ອີຫອມມັນມາເອົາເມືອໃຫ້ ຫອມເບົາຫົງນັ້ນເດ້. ແມ່ນ ອັນນ່າ ເຂົາເຈົ້າເອົາໄປຂາຍໂລດ ເຂົາເຈົ້າບໍ່ໄດ້ແປຮູບຫຍັງເດ້. ແມ່ນເດ້ແມ່ເຖົ້າ ເຮົາພັດບໍ່ຈັກນ້ຳມັນ ບໍ່ຈັກອີ່ຫຍັງເນາະ ຄົນລະເຄິ່ງທາງເນາະແມ່ເຖົ້າເນາະ. ແຖມໄດ້ໜຶ່ງໂຕສອງ. ໂດຍ ໂດຍ ໂຕໜຶ່ງ. ອັນນີ້ຂອງແມ່ດອງ ຂອງແມ່ ອັນແມ່ໃຫຍ່ຫຼານຊາຍປ້າບົວ. ກ້ວຍ ພໍ່ບອຍ ເຈົ້າລ້ຽງໃສ່ລົດ ເຈົ້າຊິເຮັດຈັ່ງໃດບາດນີ້? ໃສ່ກະເປົາເລີຍ. ເນາະ ໂຕສຸກນຳແລ້ວກໍມີເດີນີ້ ເຈ້ຈຽບຕ້ອງເລືອກທອດມື້ນີ້ເດີນີ້ ໃຫ້ລາວຂີ່ລົງໄປເອົາລົດຊາເລັ້ງລາວ ປີບ ແນວນັ້ນ ແຕ່ວ່າລາວຊິລົງໄປໄດ້ ເຈົ້າຫັ້ນແຫຼະ ມື້ແລງພຸ້ນ ລາວຊິໃຊ້ ບໍ່ແມ່ນ ປະລົດເຮົານັ້ນ ສອງເຖົ້າກໍຂີ່ຊາເລັ້ງ ມື້ແລງລະຄ່ຳໆ ແລ້ວເຈົ້າກໍແລ້ວວຽກ ເຈົ້າກໍຂີ່ຂຶ້ນມາຊາເລັ້ງລາວນັ້ນ ມາສົ່ງກ້ວຍກໍເອົາມາແລ້ວແຫຼະ ເຈົ້າຊິດູໄປດູມາບໍ່ ມັນແດດເຖາະເນາະ ມື້ແລງເພິ່ນເຮັດແນວໃໝ່ລົງສວນ ມື້ແລງເພິ່ນຈະເຂົ້າສວນລຸງພອນກໍໄດ້ເນາະ ຫຼາຍອັນຫຼາຍແນວ ພີ່ນ້ອງເອີຍ ສອງເຖົ້າ ເອົານ້ຳເຂົ້າສວນກໍບໍ່ໄດ້ແລ້ວ ແລ່ນຫັ້ນແລ່ນນີ້ເດ້ ມັນກໍເບັ່ງຢູ່ດອກ ກ້ວຍນີ້ກໍບໍ່ແມ່ນວ່າມັນບໍ່ເບັ່ງ ນີ້ ແຕ່ກ້ວຍນີ້ກະ ແຈກອັນນັ້ນກໍໄດ້ ແຕ່ກ້ວຍນີ້ກະສອງກະສອບນີ້ກະປາເຂົ້າໄປຊິ 300-400 ແລ້ວພີ່ນ້ອງ ເບິ່ງເອົາເນາະ ມາເດີພີ່ນ້ອງ ຊ່ອຍເຈ້ຈຽບເດີນີ້ ກ້ວຍກະສຸກນຳແລ້ວນີ້ ຖ້າທອດບໍ່ທັນນີ້ສຸກເບິດແລ້ວໄດ໋ນີ້ພີ່ນ້ອງ ເອົາໂຕມັນເຫຼືອງເດ້ທອດກ່ອນ ເອົາໂຕມັນເຫຼືອງທອດ ເມື່ອລະເຮົາກະນັ້ນເນາະ ປ້າບົວໄປຈ່າຍເງິນເພິ່ນກ່ອນພີ່ນ້ອງ ເຮັດສອງກະສອບ ເອົາເຮີ້ຍ ມັນຈັ່ງບໍ່ເຕັງກັນແຮງ ມັນຈັ່ງບໍ່ຊ້ຳເຖົ້າ ໃຫ້ລຸງພອນລາວເກັບກ້ວຍ ປ້າບົວຊິໄປເຄຍເງິນໃຫ້ເພິ່ນກ່ອນ ບ່ອນເພິ່ນຫຼິ້ນເພິ່ນຊຸມພ້ອມພີ່ນ້ອງ ເພາະເພິ່ນກຳລັງຊິກິນເຂົ້າທ່ຽງກັນ ເນາະ ມັນເຢັນນະນີ້ນະ ຫ້ວຍໆ ປ້າບົວກໍຊິໄດ້ກັບແລ້ວຈ້າພີ່ນ້ອງ ພົບກັນຢູ່ເຮືອນຈ້າ ໄປແລ້ວຈ້າ ມາແລ້ວຈຽບ ຢູ່ໃສລະ ໂອ້ ຈົນໄດ້ໃຊ້ຊາເລັ້ງເພິ່ນມາພີ່ນ້ອງ ຂີ່ມໍເຕີໄຊໄປ ນຶກວ່າມັນຊິບໍ່ຫຼາຍ ໃຜກໍຢາກຂາຍບາດນີ້ ພັດມີແຕ່ຜູ້ເຖົ້າພີ່ນ້ອງເອີຍ ຊິຕໍ່ກໍບໍ່ເປັນ ຄ່າໝາກຄ່າພູເພິ່ນ ເພິ່ນພັດວ່າ ຕໍ່ກໍຕໍ່ບໍ່ເປັນ ນີ້ ສາມກະສອບ ເອົາອອກແລ້ວມັນແຮງຮ້ອນ ເອົາໂຕມັນນັ້ນ ມານະແມ່ ມາເບິ່ງນະແມ່ ຊື້ມາໃຫ້ລະນີ້ ຖືກຫຼືແພງ? ໜ່ວຍໃຫຍ່ຢູ່ເນາະ ໂອ້ຍ ພີ່ນ້ອງເອີຍ ປ້າບົວກະຕາບໍ່ເຫັນຮຸ່ງ ໄປອັນແດດໆມາແລ້ວ ມາເຂົ້າຮົ່ມແລ້ວ ມັນເປັນອັນມືດຕຶບໂລດ ຈະເຜົາກ່ອນຕິ ກ້ວຍເຂົາເຈົ້າປູກຕາມແຖວໃກ້ໆຄອກໝູເຂົາເຈົ້າ ກ້ວຍສວນລຸງໂນ້ນັ້ນ ມັນກະດອກມັນຊິມີ ຍິ່ງໃຫຍ່ແລ້ວພີ່ນ້ອງ ເຈ້ຈຽບຍິ່ງໃຫຍ່ແລ້ວພີ່ນ້ອງ ສັ່ງມາເດີ ຊັ້ນລະຂ້າງເຕິງໂລດເດ້ນີ້ ລຳພັງຂາຍອັນ ໄດ້ຮ້ານປ້າບົວນີ້ ລາວເຮັດຄອງໃກ້ໆ ແລ້ວກໍປູກນຳຄອງ ຄັດຊຸມມັນຢາກສຸກນະອອກ ມາເຮັດກ່ອນເລີຍມື້ນີ້ເນາະ ເອີຍເຊີນ ປ່ຽນສີເດ້ ນີ້ ມັນເປັນເຄືອດຽວກັນໄດ໋ນີ້ ສອງຫວີ ໂຕ ເອົາເຂົ້າໄປຕິລະບັດນີ້ ປ້າບົວຫາມາໃຫ້ແຫຼະ ປ້າບົວຫາມາໃຫ້ແລ້ວ ຈຽບເອີຍ ຊິເອົາອີ່ຫຍັງມາໃສ່ນີ້ ຜູ້ຊ່ອຍກໍຮືໆລະບາດນີ້ ເປັນໄດບາດນີ້ ອັນອີກຢ່າງມັນນັ້ນແຫຼະ ໄດ້ໄປເອົາອັນນັ້ນກໍ ມັນແກງດຶບໆຢູ່ ຕື່ນມາ ມັນກໍນັ່ງເຝົ້າກົກໝູ ພີ່ນ້ອງ ຈັກໜ້ອຍຈັກຫຼາຍສ່ຳໃດ ປ້າບົວຊື້ມານີ້ 300 ກວ່າບາດ ເກືອບ 400 ຈ້ະ ສອງເຈົ້າ ເຈົ້າລະ 170 ເປັນເທົ່າໃດ? 340 ເນາະ 340 ຜູ້ແປຮູບກໍມານັ່ງລໍແລ້ວພີ່ນ້ອງ ພຸ້ນ ຫາວຫືດໆ ລະສາວຂ້ອຍ ເອົາເບິ່ງບາດນີ້ ເຈົ້າຂອງທຸລະກິດນະຢູ່ໃສດຽວນີ້ ເຮັດຫຍັງ? ຍັງແຕ່ງໜ້າ ຍັງແຕ່ງໜ້າອີກແຫຼະ ມາເບິ່ງແດ່ໂສມໜ້າອັນ ສິນຄ້າເຈົ້ານີ້ມາອີກແລ້ວນີ້ນະ ປ້າບົວກັບລຸງພອນໄປເອົາມາແລ້ວຮຽບຮ້ອຍ ແນວນັ້ນແລ້ວເຊີນ ຕັດໃສ່ແນວນັ້ນລະ ຕ່ວ່າບໍ່ໄດ້ແນມໜ້າ. ໂອ້ຍ ຈະມາງາມເຮັດປ້ອຍລ້ອຍຢູ່ເດ້ອັນນີ້ນະ. ເອົາມາໄປນັ້ນມີ ໜ້າມືດຕາລາຍ ປ້າບົວກໍໄປຕາກແດດມາພີ່ນ້ອງ ບໍ່ເຫັນຮອດນ້ອງງາມ. ຊິມາປອກກ້ວຍຊ່ອຍນ້າສາວນີ້. ໂອ້ ຄືຊິຄັກຢູ່ດອກ ບາດນີ້ເທຣນປອກກ້ວຍ. ຂະໜາດວ່າບໍ່ໄດ້ເຕັມຍົດໄດ້ນີ້ເນາະ. ໂອ້ຍ ພີ່ນ້ອງ ລີໂອແຕ່ງຂຶ້ນອີ່ຫຼີໄດ໋ ບໍ່ແມ່ນຈັ່ງເວົ້າ. ຂໍອະນຸຍາດເດີພີ່ນ້ອງ ສະບາຍດີເດີຈ້າ. ເປັນໃດພີ່ນ້ອງ ເປັນໃດ? ເພິ່ນແຕ່ງແລ້ວເປັນຕາແພງເດ້ ເຮັດເອົາເຕາະຢູ່ໜ້າຕາເພິ່ນນະ. ປອກກ້ວຍ. ແຕ່ງໜ້າຂຶ້ນມາກັນເນາະ ເຮັດເຕາະເອາະຢູ່. ໂອ້ ເຮັດເຕາະເອາະ. ອີ່ຫຼີຫັ້ນແຫຼະ. ຊິປອກໄດ້ນະສາວ. ນີ້ເອົາອັນນີ້ ແຕ່ກີ້ເຂົາກໍເຮັດບໍ່ ຜູ້ຂາຍກ້ວຍໃຫ້ກໍແມ່ນ FC ເຈົ້າຂອງພີ່ນ້ອງ ຢູ່ໃນ FC ຊ່ອງແມ່ນ້ອງບອຍ ເພິ່ນວ່າ ເພິ່ນກໍເບິ່ງໂຊໃຫ້ເຫັນເລີຍ ໄປແລ້ວກໍໄດ້. ຢູ່ໃນບ້ານນີ້ບໍ່? ບ້ານນາກຸດແຂນີ້. ອໍ ແລ້ວເພິ່ນກໍວ່າ ຂ້ອຍເຫັນເຈົ້າຖ່າຍແຕ່ລະລິດ ຫົວແດງໆນະ ຂ້ອຍຢາກຊີມເດ້ ເພິ່ນວ່າພີ່ນ້ອງ. ລາວວ່ານະບໍ່? ຫັ້ນເດ້. ຂ້ອຍເຫັນແຕ່ໃນຮູບ ໃນອັນຄລິບເຈົ້າ ເພິ່ນວ່າ. ໄປຊື້ກ້ວຍກໍເຈີ FC ເຈີ FC ພີ່ນ້ອງ FC ນີ້ຂາຍໃຫ້ນີ້ ແລ້ວກໍປ້າບົວກໍຊິລົງໄປຖອນລະລິດ ໄປຝາກເພິ່ນຈັກໜ້ອຍເປັນນ້ຳໃຈເນາະພີ່ນ້ອງເນາະ. ອໍ ບໍ່ຕ້ອງຂາຍ ຖອນໄປໃຫ້ເພິ່ນຊີມໂລດ. ເພິ່ນເວົ້າເຖິງທັງທີເຮີ້ຍເນາະ. ແມ່ນ FC ເຮີ້ຍ. ເພິ່ນເປັນ FC ເພິ່ນເປັນ ສະແດງວ່າເພິ່ນເປັນ FC ຈິງໆ ເພິ່ນຈັ່ງເຫັນວ່າປ້າບົວຖ່າຍລະລິດ. ຕົວນີ້ກໍຢາກສຸກແລ້ວ. ແຕ່ຈັກໜ້ອຍປ້າບົວກໍຊິລົງໄປຖອນລະລິດໃຫ້ພໍ່ນ້ອງບອຍໄປຝາກເພິ່ນ ເພາະວ່າເອົາລົດເພິ່ນມາພີ່ນ້ອງນະ ເອົາລົດຊາເລ້ງເພິ່ນມາ ຖິ້ມລົດເຈົ້າຂອງໄວ້ຢູ່ເຮືອນເພິ່ນພຸ້ນ. ມັນຫຼາຍ ຄິດວ່າມັນຊິບໍ່ຫຼາຍເດ້ ກໍເລີຍເອົາມໍເຕີໄຊໄປ ວ່າຊິໃສ່ກະສອບມາ. ໄປຊື້ຢູ່ໄກເດີ. ຍາກກໍຍາກກິນ. ເຮົາບໍ່ແມ່ນ. ອ້າວ ເຈົ້າຂອງທຸລະກິດກ້ວຍສາບພີ່ນ້ອງນີ້ ເອົາເຂົ້າໄປ. ມາເດີ ມາເດີພີ່ນ້ອງ ມາອຸດໜູນນ້າສາວຂ້ອຍ ກ້ວຍເຂົ້າມາໃໝ່ໆເລີຍ. ມາ ມາ. ມາລະຈ້າ ເຈ້ຊີ ມາລະຈ້າ ລົວໆຈ້າ ມື້ນີ້ປ້າບົວ. ກ້ວຍເຂົ້າມາໃໝ່ໆເລີຍນີ້ເລີຍ. ມາ ເອົາກ້ວຍມາແລ້ວກໍຮ່ວມດ້ວຍຊ່ວຍກັນລະຈ້າພີ່ນ້ອງ ຄົນລະໄມ້ລະມືລະບາດນີ້. ເລັ່ງໆ ຢ້ານກ້ວຍສຸກປະ. ແມ່ນ. ໂອ້ຍ ທາງໃດກໍຂາຍໄດ້. ຖ້າເຈົ້າທອດບໍ່ທັນ ເຈົ້າຊິໄດ້ຂາຍກ້ວຍສຸກເປັນຫວີແລ້ວນະສາວ. ຖ້າເຈົ້າທອດບໍ່ທັນ ເຈົ້າຊິໄດ້ຂາຍກ້ວຍແຂກຈ້າ. ທອດ ທັນລະທັນທອດ. ແຕ່ຊິມີອໍເດີສົ່ງບໍ່? ມີອໍເດີສົ່ງບໍ່? ກະລະ ເຊື່ອບໍ່ ພີ່ອ້າຍ ກໍຈ້າງກໍພັນໜຶ່ງ ກໍທອດເບິດຄືນນີ້ກໍໄດ້. ກຳລັງໃຈເຕັມປ່ຽມແລ້ວ ສູ້ບໍ່ຖອຍແລ້ວ ເຈ້ຈຽບວ່າ. ວ່າຈະປອກເປືອກອອກໃຫ້ຂ້ອຍແລ້ວຕົວະ. ເພິ່ນເຮັດອີ່ຫຼີໃດ໋ ມື້ນັ້ນກໍເກືອບທ່ຽງຄືນ ສຽງເພິ່ນກອກແກກກອກແກກຢູ່ນະ. ບໍ່ມີ. ເຮັດວ່າບໍ່ໄດ້ ເຮັດວ່າບໍ່ໄດ້. ພີ່ນ້ອງວ່ານ້ອງຂ້ອຍຫຼໍ່ບໍ່ ພີ່ນ້ອງວ່າ ຮະ ພີ່ນ້ອງຄອມເມັນມາ. ສາວບອກວ່າ ຄິ້ວເປັນຄິ້ວ ຕາເປັນຕາ ປາກເປັນປາກ ຫັນມາດີໆດູ. ຊິມາຫຼິ້ນລິເກກ່ອນ. ຄິ້ວຫຼືໝາຍຄວາມ ຈັກນະສາວລາວ ມັນເຖົ້າແລ້ວ ມັນເຖົ້າໜ້າແລ້ວ ນະສາວລາວ ລາວປັດຄິ້ວໃຫ້ບໍ່ຕົງບໍ່ທໍ່ກັນ. ຄິ້ວໄມ່ຕົງ. ຂ້ອຍຊິຊວນນ້ອງບິກແຕ່ງກ່ອນ. ແຕ່ງປະຊັນກັນກັບແບັກຊີ ແບັກຊີກໍແຕ່ງຂຶ້ນເດີ. ເຫັນວ່າໜ້າໃຫຍ່ ແຕ່ງເຮັດປຸ້ຍລຸ້ຍຢູ່ໄດ໋. ແບັກຊີບໍ່ໄດ້ແລ້ວ ໃຫຍ່ ບໍ່ໄດ້ແລ້ວ ລາວເປັນບ່າວແລ້ວ. ອາຍແລ້ວ ອາຍແລ້ວ ແຕ່ກີ້ ໂອ້ຍ ເຈ້ຈຽບ ຍັງບໍ່ເຂົ້າແລ້ວຄູ່ມື້. ເຈ້ຈຽບຈັບໃຫ້ເປັນຫຍັງ ເທີເປັນເບິດໄດ໋ແຕ່ກີ້. ແມ່ນບໍ່? ເຮົາເບິ່ງຄລິບຢູ່ ວ່າແຕ່ວ່າ ປະ ໄປແຕ່ງໂຕ ໂອ້ຍ ເທີປະແປບເລີຍເດ້ ບໍ່ຂັດບໍ່ຂືນ. ມື້ນີ້ບໍ່ໄດ້ແລ້ວ ເປັນບ່າວແລ້ວ ຫຼົບກ້ອງແລ້ວ ຫຼົບກ້ອງ. ເດັກນ້ອຍນີ້ຈັກອີຫຍັງ ຄັນໃຫຍ່ມາສ່ຳເປັນບ່າວນ້ອຍບ່າວແວງນີ້ບໍ່ໄດ້ໂລດ ເຂົ້າກ້ອງບໍ່ໄດ້. ຄັນບໍ່ວິດໄປພຸ້ນເນາະ ນ້ອງ ສີໜ້າກໍຍັງບໍ່ ຢາກ ໜ້າລະເລີ່ມແລ້ວເດ້ ເລີ່ມແລ້ວ ເລີ່ມອາຍແລ້ວເນາະ. ອານົນຄືກັນມື້ນ່ະ ສະບາຍດີແມ່ ສະບາຍດີແມ່ ແມ່ໃຫຍ່ ແຕ່ໃດດອກ. ລຸ້ນນີ້ນະບໍ່ໄດ້. ເຮັດແນວໃດຈັ່ງຊິປອກງ່າຍໆ ບໍ່? ໂອ້ຍ ຕ້ອງເຮັດເກັບຄືບໍ່ຍາກ. ໄວໆ ພີ່ນ້ອງ ປ້າບົວຫາງານມາໃຫ້ເຈ້ຈຽບອີກແລ້ວ. ງ່າຍຂຶ້ນກັນ ຈະໄດ້ໄມ່ຕ້ອງວ່າງເນາະ. ແມ່ນ ໄມ່ຢາກວ່າງກໍໄມ່ຕ້ອງວ່າງ. ບໍ່ເລີຍ ພໍສະກ່ອນເອີຍ ເຊີນ ມີແຕ່ມາປອກນີ້ສະກ່ອນບັດນີ້. ມາປອກກັນແຫຼະ. ນ້າສາວ ແຕ່ວ່າເອີ້ນເອື້ອຍ. ພີ່ນ້ອງອາດຊິງົງເດີ ທີ່ຈິງເພິ່ນເປັນນ້າສາວ. ຂ້ອຍກໍງົງຄືກັນ ແຕ່ວ່າຊຸມປ້າບົວນະເອີ້ນເອື້ອຍກັນເບິດເຮືອນ. ແນວນັ້ນເດ້ ເກີດມານີ້ເພິ່ນຢູ່ໃນຄອບຄົວປ້າບົວ. ອ້າຍເພິ່ນຮ້ອງເອື້ອຍ. ເພິ່ນຢູ່ນຳອັນແມ່ປ້າບົວເດ້ ເພິ່ນເປັນນ້ອງສາວລອຍເນາະ. ບັດນີ້ພໍ່ແມ່ກໍບໍ່ມີເດ້ ເພິ່ນກໍມາຢູ່ນຳເອື້ອຍ. ເຮົາດູແລ້ວ ອ້າຍຍ່າງກັບເອື້ອຍເທີກໍເກືອບເທົ່າກັນເນາະ. ແທ້ບໍ່ໄດ້ຮ້ອງນ້າສາວ ຄືແມ່ ກໍບໍ່ໄດ້ຮ້ອງນ້າສາວ ຄືເຂົາເອີ້ນຈຳປານະ ກໍເອີ້ນເຮີ້ຍໂລດແຫຼະ. ມັນເກີດຈຳຄວາມໄດ້ມາກໍເຫັນລາວຢູ່ໃນຄອບຄົວນີ້ໂລດນັ້ນເດ້. ເພາະວ່າອີແມ່ລາວເກີດລຸ້ນເຂົາເອີ້ນນວນນີ້ໄປຈັກກ່ອນ. ແລະລາວກໍໃຫຍ່ກວ່າ ແລ້ວກໍເອີ້ນເອື້ອຍ. ເກີດກ່ອນ. ເອື້ອຍເລີຍບາດນີ້ນະ ກໍເລື່ອງຂອງເລື່ອງ ທຸກວັນນີ້ກໍເອື້ອຍເຊີຍ. ຄັນວ່າເອີ້ນນ້າສາວພັດບໍ່ຄັກ ມັນລະອາຍ. ເຮົານີ້ກໍຍັງບໍ່ຄັກອີກ. ເຂີນປາກເດ້ ມັນເຄີຍເອີ້ນແນວໃດລະກະ ເນາະ ມັນຈະຄືໄກ່ ມັນຈະ ອ້າຍເບິດ ເອື້ອຍເບິດ ອ້າຍເບິດ ນ້ອງແມ່ນະ. ໂດຍພີ່ນ້ອງ ຄຳລາພາຈາກ ຈາກປ້າບົວກໍຊິລຸຍຊ່ອຍກັນຄືກັນຈ້ະ. ແຕ່ກ່ອນຊິມາລຸຍກໍຊິໄປຖອນເລດິດໃຫ້ FC ກ່ອນຈ້ະ FC ຖາມເລື່ອງເລດິດກໍຊິເອົາໄປເປັນຂອງຝາກຂອງຕ້ອນເພິ່ນຊະເນາະ FC ນາກຸດແຂຈ້ະ. ໄປພໍ້ FC ປ້າບົວລະຕື່ນເຕັ້ນວ່າຊັ້ນ ບໍ່ເຄີຍຈັກເທື່ອຕັ້ງແຕ່ເປີດຊ່ອງມາ. FC ແຖວບ້ານບໍ່? ບໍ່ເຄີຍວ່າມີ FC ແຖວບ້ານໃກ້. ເຂົາເປີດຊ່ອງໃຫ້ເບິ່ງເລີຍບໍ່? ໄປເພິ່ນວ່າ ຂ້ອຍກໍເປັນ FC ເຈົ້າເດີ ເພິ່ນວ່າ ນີ້ໆໆ ຂ້ອຍເບິ່ງເຈົ້າຊຸມື້ ເພິ່ນວ່າ ອັນຂ້ອຍເຫັນເຈົ້າຖ່າຍອັນຫົວແດງໆລົງແຕ່ລະເທື່ອນະ ຂ້ອຍຢາກຊີມເບິ່ງເດ້ ເພິ່ນວ່າ. ລອງຊີມເບິ່ງ ເນາະ ດຽວຊິໄປໃຫ້ເພິ່ນລອງຊີມເບິ່ງເນາະ ພີ່ນ້ອງເນາະ. ແລະ ໂອ້ ຊີມເບິ່ງແລ້ວເປັນ ແລ້ວກໍບອກເພິ່ນວ່າເຂົ້າມາເບິ່ງໂຕເອງນີ້ເດີ ມື້ນີ້ຖ່າຍເພິ່ນຢູ່. ຖ່າຍ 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 ດີ ເພິ່ນມາຂາຍກ້ວຍນີ້. ໂອເຄຈ້ະພີ່ນ້ອງ ອຳລາພາຈາກແລ້ວຈ້ະ ພົບກັນຄລິບໜ້າຈ້າ.